Abbanni pireesii Itoophiyaa barruu ijoollee irratti xiyyeeffate bilaateenaati jedhamtu dhimmoota qabiyyee ijoollee barsiisuu fi bashannansiisuuf oolu of keessatti qabattee eebbisiiseera. Sagantaa eebba barruu kanaarratti keessummoonni hedduunis argamaniiru. Sagantichi haasawaa baniinsaan kan saaqan hojii raawwachiisaa olaanaan dhaabbata pireesii Itoophiyaa obbo Masaafintii Tafarraa dhaabbatichi waggoota 83 darbaniif tajaajila irra turuu himanii barruun guyyaa irraa eebbisiisan ijoollee irratti kan xiyyeeffate bashannansiisaa beekumsa kan irraa argatan akkasumas jaalala biyya isaanii irratti ilaalcha walfakkaataa ta'e akka qabaataniif kan gargaarudha jedhan. ከሚዲያዎች ሁሉ ቀዳሚ የሆነው የህትመት ሚዲያ ዘርፍ በዚህ ዘርፍ የተሰማራው የኢትዮጵያ ፕሬስ ድርጅት ሚዲያ ሁንደ ከንዶርዞ ሚዲያ ደሚ መጠንሰረት ከምቦበይ ዳበኒ መጠንሰፈሬሲ ኢትዮጵያ ወጎተ ሰዲተ ሚሰሪ ደርበኒፍ ኦዲፈኖ ወንቅ እንደሴ ሐዋሰ ብራን ጋሃ ቱሬራ ኦጂን ሚዲያ ሄዱ ደርገጎታ ፊጌሶ ተቆፈረት ዩዋን ቡሪፈቴፍ ዳሎኒ አማ ቴክኖሎጂ ቆፈርዶፎን ወርካ ባሃጅሩ ዳሎታ ከኛ ዳንዲ ስሪት ፊዱፍ ዳበኒ መጠንሰፈሬሲ ኢትዮጵያ ገሄሳ ባቹ በሩ ብላቲን አትጀቱ ከናን ሆጂ ኤገሌር በሩንኩን ዳይመን በሸነንሲሳ ቤኩምሰ ከንከኑፍ አከሱማስ ቢየሳንረቲ ኢላልተ ጃለለ ቢያ ወልፈካታ ተየከ ቀባታኒፍ ከን ገርጋሩዳ ዳይሬክተር ዮላናን ሰብቁነምቲ ኢትዮጵያ ኦቦ መሐመድ ኢድሪስ አበኒ ፕሬስ ኢትዮጵያ ዳበተ ኢትዮጵያ ተኮምሱ ፎጀቻ ቱሬታው ይሙን በሩነረ ዳበተች ኤቢሲሲስ ፋይዳ ገመዱ ቀባ ጀረን በኢትዮጵያ ታሪክ ውስጥ ሲና ኢትዮጵያ ከሰቲ ጉዲነ ገም ሄዱ ቢጅት ይረት ጥይፈቴ ወጀቻ ከንቱሬ ዳበኒ ፕሬስ ኢትዮጵያ ዳበተ ገልሜ ሲና ጉዩ ኢትዮጵያ ተኤ ተጃጅላ ጅሩዳ ዳበተ ቺ ጋዜጣ ስቱተ ሄዱ ቢየ ከናፍ ዳበተ ኩማቼፊ ኢትዮጵያ ተቆምሱ ከሰቲ ዳበተ ሹረ ጉዳ ተበቻዱ ፊዳ ሐረስ ደሎተ ቢየ ከናፍ ተው ኢላቹን ገሆምሱ ከሰቲ ሆጂን ኤገሊኩን ከነማ ቦንሱዳ ፉልድረቲስ ዳበኒ ኩን በሩ ከነ አፋን ገረግራቲን ቆፔሴ ደሎታፍ አከቀቀብሲ ሷብዲን ቀባ ዋጅረ ሚኒስትር ሙመት ጎርሳን ሞታዋ ሱማ ሚኒስትር ረሙሜ ዲያቆን ዳንኤል ክብረት በሪ አማባረ ቴክኖሎጂ ተውስ ኩሰምቤኩም ሰይዱ ኪታባ ዋንተይፍ ዳይማን አዳ ዱቢሱ አከጭም ሰተኒፍ ማቲንጌ ሳኒ ባቹ ቀቡ ጀረን ለአለፉት ሺ ዘመናት የመላው ዓለም ዕውቀት የተከማቸው በጽፈት ነው ወጎታን ኩማተማ ደረን ከሰቲ ቤኩም ሰዱኛ ማርቲ ከኩፈሜን በረፈማኔ የናን ኩንጋሩ የሮ ቴክኖሎጂ ቲ ኩኒሌ ፋይዳ ማታሳ ቀባ ሀቲ ኡመሌ ቤኩም ሴዱ ኢሳኒ ጋራ ዲጂታላ ዋህን ኡነፊ ለማን ወልፋና ዴምሲ ሱን በርባቺሳ ከናፊ ጆሌ ከን አዳ ዱቢሱ ጋሪ ጃልቀው መራ ሁረቻ ከዴ መንታይሱን ጋሄ ማቲቲ በሩን ኢጆሌ ኤፍ ቆጳው አዳ ዱቢሱ ኢሳኒ ዋንጨምሱፍ ሞቱማ ለተኤ ዳብሌ ሚት ሞቱማ ቃሞተ ዳይማን ኢራቶ ጀታን ዴገሩን በርባቺሳ ኢጆሌን ሰገንቲ ቸረተር ገመን ጥየፈኖን ኢሳኒፍ ከነሜ በሩን ቤኩም ሴዱ ኬሳ ቀቡኩን አሃላ ከናን የሮ ጃልቀባቲ ቢሳኒፍ ቆጳው ትገመዱ ይብሰኒ የሮ ኢሳኒ ቤኩም ሰሳመዳሉ አርገቹፍ ማን ከንር ሲፈከተይ ማኒሩ ማቲም በረቶታ ሲያደከነኒን በሩን ኩንጆል ለፍለኖ ጋሪ ተኩተው ይሙን ፋይዳን በሩ ከና ወላና ዋንተይ ማቲን ጆልን በሩ ከነ ተከፈየ ደመን ገርጋሩ ቀምና ጀደን ቦአ ወላና ቀበ ጆሌ ዳፍ ጆልን በሩም ሰም በረቲ ጻፉን እንደንዴቲ ዱበቹን እንደንዴቲ ዋን ጉዳራ ሰሙን ሞ ዋን ባየ ቀባ ኪታብ ራሞ ዋን ባየ አርገተንም ጆሌ ዳፍ በሬዳም መጽሄቱ ህጻናት የሚማሩበት የሚያነቡበት በሩን ኩን ጆልን ከነራ በረታን ዱቢሱን በኩምሰ ራ ከነርገታ ዋንታይፍ ቢፈቅ እንዳይን አከነት ዲያቹኒሳ ጆልፍ ለነ ጋሪ ተኮዳ ጆልን ሚዲያ ዋሳ ራቲ ዋን ኢሳን ሂመል ሌላ ሎራ ከኒሳኒፍ ቆጳይ ከነ ዱቢሱ ቱቡ አቀባ ዋንታይፍ ማቲኒስ ጆልን በሩ ከነቲ አካፈየ ደመን ታሲሱ ቀምና